ܝܘܠܦܢܝܬܐ ܕܡܠܘܐܐ ܓܘܠܝܢܐ ܡܠܘܐܐ، ܝܘܠܦܢܐ ܠܟܠ ܣܕܪܐ ܕܫܒܥܝܐ، ܕܪܫܐ ܕ27. ܐܕܝܘܡ ܒܬ ܐܬܚ ܣܗܡܐ ܪܒܝܥܝܐ. طبعا ܓܘ ܟܬܒܐ ܓܠܛܐ ܝܠܗ، ܠܐ ܝܠܗ ܣܗܡܐ ܬܠܝܬܝܐ، ܒܬ ܥܒܕܝܬܘܢ ܠܗ ܣܗܡܐ ܪܒܝܥܝܐ. ܒܬ ܐܬܚ ܡܚܘܝܢܐ ܕܥܒܕܐ. ܦܫܠ ܓܪܐ ܕܢܬܝܩܘܬܐ ܐܝܟ ܥܒܘܕܐ ܡܢ ܥܒܘܕ̈ܐ ܕܡܓܠܝܬܐ ܘܪܓܠܬܐ. ܡܢܝ ܐܣܘܪܐ ܕܙܘܝܬܐ ܕܫܠܝܘܬܐ ܒܫܪܥܬܐ ܟܘܬܠܝܐ؟ ܫܡܗ ܬܪܝܢ ܐܕܫ̈ܐ ܡܢ ܐܕܫ̈ܐ ܕܫܪܥܬܐ ܟܘܬܠܝܐ ܡܣܪܗܘܢ. ܐܚܢܝ ܫܩܠܐ ܝܢܐ ܕܐܟܝ ܒܪܝܐ ܡܓܠܝܬܐ ܦܘܚܐ. ܐܕܝܘܡ ܒܬ ܐܬܚ ܫܩܠܚ ܢܝ، طبعا ܡܓܠܝܬܐ ܘܪܓܠܬܐ ܦܘܚܐ. ܕܐܗܐ ܣܗܡܐ ܫܩܠܚ ܢܝ ܡܥܒܕܢܘܬܐ ܕܢܬܝܩܘܬܐ ܥܠ ܡܓܠܝܬܐ ܘܪܓܠܬܐ. ܫܩܠܢ ܐܡܪܢ ܡܓܠܝܬܐ ܡܘܕܝ ܝܠܗ؟ ܫܘܢܝܐ ܕܗܘܐ ܠܗ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܪܓܠܬܐ ܡܘܕܝ ܝܠܗ؟ ܦܝܫܬܐ. ܝܥܢܝ ܒܢܗܝܐ ܐܝܟܐ ܫܠܝ، ܐܝܟܐ ܟܠܝ ܐܢܐ ܗܘܠܐ ܕܦܝܫܝ ܡܫܘܢܝܐ ܒܡܓܠܝܬܐ. ܘܠܡܪܐ ܐܟܐ ܝܗܒܠܢ ܛܘܦܣܐ، ܐܪܐ ܝܕܥܬ ܕܚܕܟܡܐ ܛܘܪ̈ܢܐ ܕܥܒܪ ܝܗܘܐ ܒܘܫ ܪܡܢܐ ܒܡܢܝܢܐ ܡܢ ܓܗܐ ܡܢ ܡܢ ܕܝܠܗ ܥܠ ܐܢܐ ܛܘܪ̈ܢܐ ܕܚܙܚ ܠܗܘܢ. ܚܕܟܡܐ ܡܢܝܗܝ ܒܕܥܒܪ ܠܐ ܝܗܘܐ ܗܕܟܐ ܟܘܦܢܐ، ܝܗܘܐ ܒܘܫ ܪܡܢܐ ܪܒܐ. ܩܡܘܕܝ ܕܝܗ ܝܠܗ ܪܡܘܬܐ ܒܘܫ ܒܨܘܪܬܐ ܡܢ ܩܕܡܝܐ؟ ܩܡܘܕܝ ܚܕܟܡܐ ܡܢ ܕܐܢܐ ܛܘܪ̈ܢܐ ܝܗܘܐ ܒܘܫ ܪܡܢܐ، ܕܝܗ ܠܐ ܚܕܟܡܐ ܡܢܝܗܝ ܠܐ ܦܝܫ ܟܘܦܢܐ؟ ܡܘܕܝ ܝܠܗ ܗܘ ܡܢܕܝ ܕܩܡ ܫܒܩ ܠܗ ܗܕܝܐ ܪܡܘܬܐ ܗܘܝܐ ܒܘܫ ܒܨܘܪܬܐ؟ طبعا ܐܟܐ ܠܐ ܐܢܐ، ܐܝ ܓܠܛܐ ܝܠܗ، ܐܝ ܢܬܝܩܘܬܐ. ܢܬܝܩܘܬܐ ܡܥܒܕܢܘܬܐ ܥܠ ܟܠܝܗܝ ܓܘܫܡܐ ܕܝܠܗ ܥܠ ܐܪܥܐ. ܟܠܝܗܝ ܓܘܫܡܐ ܕܝܠܗ ܥܠ ܐܪܥܐ، ܡܥܒܕܢܘܬܐ، ܢܬܝܩܘܬܐ ܐܝܬ ܠܗ ܡܥܒܕܢܘܬܐ ܥܠܗ. ܕܝܗ مثلا ܐܝܬ ܠܗ ܦܪܙܠܐ، ܐܝܡܢ ܕܡܪܦܝܢ ܠܗ ܨܠܐ ܠܐܪܥܐ. حتى ܐܢ مثلا ܚܕ ܦܪܐ، ܦܪܐ ܪܒܐ خفيف ܝܠܗ، ܐܢ ܡܪܦܝܢ ܠܗ، ܐܦܢ ܦܪܩ ܒܢܝܐ ܗܪ ܒܨܠܐ ܠܐܪܥܐ. ܡܘܕܝ ܝܠܗ ܣܒܒ؟ ܣܒܒ ܢܬܝܩܘܬܐ ܡܐܬܪܐ ܠܟܠ ܡܢܕܝܢ̈ܐ ܕܝܠܗ ܥܠ ܫܛܚܐ ܕܐܪܥܐ. طبعا ܐܚܢܝ ܠܐ ܡܨܚ ܚܙܚ ܠܢܬܝܩܘܬܐ. ܚܝܠܐ ܕܢܬܝܩܘܬܐ ܠܐ ܡܨܚ ܚܙܚ ܠܗ. ܒܣ ܗܪ ܝܠܗ ܚܕ ܥܒܘܕܐ ܡܢ ܥܒܘܕ̈ܐ ܕܡܓܠܝܬܐ ܘܪܓܠܬܐ. ܐܚܢܝ ܝܕܥܚܢܝ ܡܝܐ، ܡܛܪܐ ܡܢ ܕܐܝܟܐ ܐܬܝܐ؟ ܡܝܐ ܡܢ ܕܐܝܟܐ ܐܬܝ؟ ܡܢ ܡܛܪܐ ܘܬܠܓܐ. ܡܛܪܐ ܘܬܠܓܐ ܡܢ ܕܐܝܟܐ ܐܬܝ؟ ܡܢ ܡܝܐ ܕܦܝܫܝ ܡܗܘܓܢܐ ܡܢ ܝܡܬܐ، ܐܣܩܝ ܟܣܝܐ ܐܪܥܐ ܒܪܝ ܥܡܠܬ ܠܘܬܐ، ܦܝܫܝ ܠܗ ܥܝܒ̈ܐ، ܐܢܐ ܥܝܒ̈ܐ ܚܕ ܓܗܐ ܐܚܪܬܐ ܨܠܝ ܒܣܟܝܡܐ ܕܡܛܪܐ ܘܒܪܕܐ ܘܬܠܓܐ. ܩܡܘܕܝ ܡܛܪܐ ܘܬܠܓܐ ܝܨܠܝ ܠܬܚܬ؟ ܐܘܪܚܐ ܕܢܬܝܩܘܬܐ، ܐܝܬ ܠܗ ܚܝܠܐ ܕܢܬܝܩܘܬܐ ܐܝ ܫܒܩܐ ܠܗ ܢܬܦܐ ܠܗ ܢܛܦܝܬ̈ܐ ܕܡܛܪܐ، ܢܛܦܝܬ̈ܐ ܕܬܠܓܐ ܫܒܩܐ ܠܗ ܕܡܛܝ ܠܐܪܥܐ. ܝܥܢܝ ܢܬܝܩܘܬܐ ܠܐ ܒܣ ܐܟܐ ܐܝܬ ܠܢ ܢܬܝܩܘܬܐ ܠܐ ܒܣ ܕܥܒܕ ܓܘ ܙܘܥܐ ܕܡܝܐ ܘܓܠܝܕܐ، ܐܠܐ ܐܦ ܓܘ ܙܘܥܐ ܕܫܘܥܐ ܘܥܦܪܐ ܢܟܬܐܝܬ ܨܘܒ ܠܬܚܬ ܕܓܢܝܬܐ. ܨܘܒ ܠܬܚܬ ܕܓܢܝܬܐ. ܡܘܕܝ ܝܠܗ ܗܘ ܡܢܕܝ ܕܫܒܩ ܠܗ ܫܘܥܐ ܘܥܦܪܐ ܨܠܝ ܠܬܚܬ، ܨܠܝ ܒܨܘܒܐ ܓܢܝܐ ܠܬܚܬ ܕܓܢܝܬܐ؟ ܩܪܝ ܫܡܐ ܕܝܗ ܫܪܥܬܐ ܟܘܬܠܝܐ. ܙܘܥܐ ܕܟܠ ܗܘܠܐ ܐܝܟ ܫܘܥܐ ܘܥܦܪܐ ܘܓܠܝܕܐ ܢܟܬܐܝܬ ܥܠ ܓܢܝܬܐ. ܙܘܥܐ ܕܟܠ ܗܘܠܐ، ܟܠ ܗܘܠܐ ܐܝܡܢ ܕܝܨܠܐ ܥܠ ܓܢܝܬܐ، ܗܘܠܐ ܕܐܟܝ ܡܘܕܝ ܗܘܐ؟ ܡܝܐ، ܥܦܪܐ، ܪܡܠܐ. ܐܢ ܬܟܪܝܬܘܢ ܓܘ ܦܣܘܩܐ ܕܛܟܣܐ ܢܗܪܝܐ ܐܡܪܢ ܡܘܕܝ؟ ܡܛܪܐ ܐܝܡܢ ܕܝܨܠܐ، ܐܝ ܕܝܨܠܐ ܪܫ ܛܘܪ̈ܢܐ، ܐܝܡܢ ܕܝܨܠܐ ܠܐܪܥܐ، ܟܠܗ ܐܝܟܐ ܝܐܙܠ؟ ܒܢܗܝܐ ܕܝܗ ܗܪ ܟܦܫܐ ܓܘ ܢܗܪܐ ܘܐܘܩܝܢܘܣܐ ܘܝܡܬܐ. ܠܐ، ܐܝܢܝ ܝܠܗ ܫܒܩܐ ܠܗ ܐܘܐ ܙܘܥܐ ܕܐܢܐ ܡܝܐ ܓܘ ܗܕܟܐ، ܝܥܢܝ ܡܢ ܛܘܪ̈ܢܐ، ܝܢ ܡܢ ܨܠܐ ܠܐܪܥܐ، ܡܢ ܐܪܥܐ ܙܐ ܫܩܝܬܐ؟ ܢܬܝܩܘܬܐ. ܢܬܝܩܘܬܐ ܝܠܗ ܫܒܩܐ ܠܗ ܙܘܥܐ ܕܐܢܐ ܡܝܐ ܕܨܠܐ، ܨܠܐ، ܨܠܐ ܠܓܗ ܕܡܛܐ ܠܚܕ ܕܘܟܬܐ. حتى ܫܘܥܐ، ܐܝܡܢ ܕܝܢܦܠ ܫܘܥܐ، ܐܝܬܠܢ ܥܦܪܐ، ܥܦܪܐ ܐܝܡܢ ܕܡܫܢܐ، ܫܩܠ ܗܘܐ ܠܗ مثلا ܐܝܐ ܫܘܪܐ، ܫܘܪܐ ܐܝܡܢ ܕܝܗܘܐ ܦܘܚܐ ܡܫܢܘ ܠܗ ܗܘܠܗ ܒܐܘܪܚܐ ܕܫܘܪܐ، ܠܐ ܝܗܘܐ ܪܝܡܐ ܦܪܕܐ ܕܪܡܠܐ ܘܚܪ ܚܕ ܓܗܐ ܐܚܪܬܐ ܒܨܠܝܐ؟ ܡܘܕܝ ܫܒܩ ܠܗ ܗܘ ܡܢܕܝ ܕܝܠܗ ܨܠܝܐ ܦܪܕܐ ܕܪܡܠܐ؟ ܢܬܝܩܘܬܐ. ܦܐ ܙܘܥܐ ܕܐܢܐ ܗܘܠܐ، ܥܦܪܐ ܗܘܐ، ܪܡܠܐ، ܡܛܪܐ، ܬܠܓܐ، ܢܟܬܐܝܬ ܥܠ ܓܢܝܬܐ، ܩܪܝ ܫܡܗ ܫܪܥܐ ܟܘܬܠܝܐ. طبعا ܐܢܐ ܫܪܥܐ ܟܘܬܠܝܐ ܟܠܗ ܠܐ ܒܪܝ ܒܣܘܪܗܒܐ، ܟܠܗ ܠܐ ܗܘܝ ܢܝܚܐ، ܒܣ ܐܢ ܒܪܝ ܒܣܘܪܗܒܐ، ܐܢ ܗܘܝ ܢܝܚܐ، ܗܪ ܐܝܬ ܠܗ ܓܪܐ ܘܟܘܝܢܐ ܕܫܛܚܐ ܕܐܪܥܐ، ܗܪ ܐܝܬ ܠܗ ܡܐܬܪܝ ܒܐܘܪܚܐ ܓܘ ܟܘܝܢܐ ܬܪܨ ܕܫܛܚܐ ܕܐܪܥܐ. ܐܝܬܠܢ ܙܘܝܬܐ ܕܫܠܝܘܬܐ. مثلا ܐܝܬܠܢ ܫܩܠ ܗܘܐ ܠܢ ܟܫܝܬܐ ܠܐ، ܟܫܝܬܐ ܕܐܟܝ ܝܗܘܐ ܬܪܨܐ، ܝܗܘܐ ܦܘܚܐ، ܡܝܬܘ ܠܗ ܪܡܠܐ، ܐܝܬܢ ܕܝܗܘܐ ܩܝܬܐ ܒܚܕ ܫܘܥܐ ܠܘ ܚܕܐ ܥܝܬܐ ܒܪܝܙܬܐ، ܝܗܘܐ ܥܒܕܐ ܠܗ ܕܐܟܝ ܬܠܐ. ܫܩܠ ܗܘܐ ܠܢ ܕܐܟܝ ܝܠܗ ܒܪܝܐ عملية، ܡܘܕܝ ܝܠܗ ܥܒܕܐ؟ ܦܘܚܐ ܡܝܬܘ ܠܗ ܪܡܠܐ، ܘܡܣܘܩܐ ܠܗ ܡܢ ܓܒܐ ܕܩܘܠܐ ܗܠ ܕܡܛܝ ܠܚܕ ܣܚܐ ܕܓܢܝܬܐ ܕܬܩܝܦܬܐ ܘܚܕܐ ܓܗܐ ܐܚܪܬܐ ܒܨܠܝܐ ܝܠܗ، ܡܝܬܘ ܠܗ ܗܕܟܐ، ܡܣܘܩܐ ܠܗ ܘܚܕܐ ܓܗܐ ܐܚܪܬܐ ܒܨܠܝܐ. ܦܐ ܐܦ ܠܕܗܝ ܐܝܡܢ ܝܠܗ ܟܠܝܐ ܐܘܐ ܪܡܠܐ، ܠܐ ܝܘܚ ܐܡܪܐ ܗܘܠ ܣܩܐ ܣܩܐ ܘܨܠܝܐ، ܗܘܠ، ܐܝܡܢ ܕܝܠܗ ܟܠܝܐ ܠܐܟܐ ܐܝ ܕܘܟܬܐ، ܝܠܗ ܓܢܝܬܐ ܫܠܝܬܐ، ܝܥܢܝ ܐܟܐ ܝܠܗ ܒܫܠܝܐ. ܦܚܙܚ ܡܘܕܝ ܝܠܗ زاوية ܕܫܠܝܘܬܐ، ܝܠܗ زاوية ܕܓܢܝܬܐ ܣܩܝܬܐ ܕܟܠܐ ܓܒܗ، ܫܪܥܬܐ ܕܗܘܠܐ ܫܪܝ ܨܘܒܐ ܠܬܚܬ. ܐܝܢܝ ܝܠܗ ܐܝ زاوية؟ ܝܠܗ زاوية ܣܩܝܬܐ، ܝܥܢܝ ܝܠܗ، ܝܥܢܝ الأقصى حد، ܐܟܐ ܒܟܠܐ ܗܘ ܗܘܠܐ. ܐܝܢܝ ܗܘܠܐ؟ ܗܘ ܗܘܠܐ ܕܫܪܥ، ܝܥܢܝ ܕܢܦܠ ܨܘܒܐ ܠܬܚܬ ܓܘ ܓܢܝܬܐ ܕܬܩܝܦܐ. ܗܘ ܗܘܠܐ ܕܢܦܠ، ܕܟܠܐ ܐܝ زاوية ܕܟܠܝܬܐ ܕܝܗ ܩܪܝ ܫܡܐ ܕܝܗ زاوية ܕܫܠܝܘܬܐ. طبعا ܐܝܬܠܢ ܪܒܐ ܗܘܠܐ، ܟܠ ܗܘܠܐ زاوية ܕܫܠܝܘܬܐ ܕܝܗ ܡܫܚܠܦܐ ܝܠܗ ܡܢ ܕܗܘ ܐܚܪܢܐ، حسب ܡܘܕܝ، ܐܝܬܠܢ ܚܕܟܡܐ ܕܝܠܝܬ̈ܐ ܕܗܘܠܐ ܐܢܝ ܬܚܒܝ، ܚܙܚ ܟܠ ܗܘܠܐ ܓܒ ܕܐܝܢܝ زاوية ܒܫܠܐ. ܝܥܢܝ ܟܠ ܚܕ ܐܝܬܠܗ زاوية ܕܫܠܝܘܬܐ ܡܫܚܠܦܐ ܠܕܗܘ ܐܚܪܢܐ. ܟܠ ܗܘܠܐ ܐܝܬܠܗ ܚܕܟܡܐ ܕܝܠܝܬ̈ܐ ܫܛܚܝܐ، حسب ܕܐܢܝ ܕܝܠܝܬ̈ܐ ܒܗܘܐ ܠܗ زاوية ܕܫܠܝܘܬܐ. ܡܘܕܝ ܝܠܗ ܐܢܝ ܕܝܠܝܬ̈ܐ ܕܗܘܠܐ ܫܛܚܝܐ؟ ܥܩܪܐ، ܝܘܩܪܐ، ܐܣܟܝܡܐ، ܫܘܝܐ ܕܪܛܝܒܘܬܐ. مثلا ܐܝܬܠܝ ܐܢܐ ܬܪܝ ܝܠ̈ܐ ܝܠܗ. ܐܦܢ ܐܘܐ ܗܘ ܡܘܪܡ ܠܗ ܐܘܐ ܩܝܣܐ ܕܐܟܝ ܕܐܘܐ ܝܠܐ، ܒܣ ܐܢ ܡܬܒ ܠܝ ܚܕ ܗܘܠܐ، مثلا ܗܘ ܬܠܝܠܐ ܠܐܟܐ ܘܚܕ ܗܘܠܐ ܗܘ ܒܪܝܙܐ ܠܐܟܐ، ܠܐ ܝܠܗ ܨܠܝܬܐ ܕܝܗܝ، ܝܥܢܝ ܓܪܫ ܕܐܢܝ ܓܢܝܬ̈ܐ ܗܘܝ نفس الشي. ܝܥܢܝ ܥܩܪܐ، إنه ܐܟܐ ܡܬܒܢ ܚܕ ܡܢܕܝ ܓܘܪܐ، ܐܢ ܐܘ، ܐܢ ܐܡܪܢ ܐܢ ܗܘ ܡܘܪܡ ܠܗ بنفس ܕܐܘܐ. زين. ܠܡܘܕܝ ܝܠܗ ܟܠܝܬܐ، ܐܝܟ ܕܐܡܪܢ ܟܠ ܐܟܐ ܡܢ ܗܘܠܐ ܫܛܚܝܐ ܐܝܬܠܗ زاوية ܕܫܠܝܘܬܐ ܡܫܚܠܦܐ. حسب ܡܘܕܝ؟ حسب ܕܝܠܝܬ̈ܐ ܕܗܘܠܐ، حسب ܥܩܪܐ ܕܝܗ، ܝܘܩܪܐ ܕܝܗ، ܐܣܟܝܡܐ، ܫܘܝܐ ܕܪܛܝܒܘܬܐ. ܐܢܐ ܡܚܕܕܝ ܚܙܚ ܓܒ ܐܝܢܝ زاوية ܒܬ ܙܝܥܝ ܗܘܠܐ ܨܘܒܐ ܠܬܚܬ ܕܓܢܝܬܐ. ܐܝܢܝ ܝܠܗ زاوية ܕܫܠܝܘܬܐ؟ ܝܠܗ ܐܝܐ زاوية ܕܫܠܝܘܬܐ، ܝܠܗ ܐܝ زاوية ܕܟܠܝ ܓܒܐ ܗܘܠܐ ܫܪܥܢܐ، ܝܥܢܝ ܕܟܠܝ ܓܒܐ ܐܢ ܗܘܠܐ ܐܢ ܕܢܦܠܝ ܘܚܪܬܐ مستقر ܓܒܐ، ܐܝ ܝܠܗ زاوية ܕܫܠܝܘܬܐ. ܐܝܬܠܢ ܐܢܐ ܬܪܝ ܦܪ̈ܨܘܦܐ. ܡܘܕܝ ܝܠܗ ܥܒܕܐ؟ ܐܘܐ ܠܡܘܪܡ ܠܗ ܐܘܐ ܩܝܣܐ ܚܕܟܝ، ܐܘܐ ܠܐ ܝܠܗ ܡܘܪܡ ܠܗ. ܝܥܢܝ ܐܝ ܡܘܕܝ؟ ܓܢܝܬܐ ܕܝܗ ܥܒܝܕܐ ܝܠܗ ܒܘܫ ܬܩܦܬܐ. ܝܥܢܝ ܐܢ ܝܗܘܐ ܓܢܝܬܐ ܫܠܐ ܥܠ ܗܘܠܐ ܒܘܫ ܒܨܘܪ ܡܢ زاوية ܕܫܠܝܘܬܐ، ܦܝܫܝ ܗܘܠܐ ܒܫܘܦܐ. ܕܝܗ ܐܘܐ ܝܠܐ ܬܡܘܕܝ ܠܐ ܝܠܗ ܨܠܝܐ؟ ܣܒܒ ܠܐ ܝܠܗ ܡܘܪܡ ܠܗ ܪܒܐ. ܝܥܢܝ ܚܕܟܝ ܫܘܥܐ ܨܠܐ ܠܗ، ܟܠܐ ܠܗ. ܬܡܘܕܝ؟ ܣܒܒ ܐܝܐ ܓܢܝܬܐ ܝܠܗ ܒܘܫ ܒܨܘܪܬܐ، ܝܥܢܝ ܝܢ ܝܠܗ ܒܚܕ ܫܘܝܐ، ܝܢ ܝܠܗ ܒܚܕ ܫܘܝܐ ܡܢ ܕܐܝܐ زاوية. ܒܐܝܐ حالة ܐܢܐ ܫܘܥܐ ܠܐ ܢܦܠܝ، ܗܪ ܦܝܫܝ ܒܫܘܦܐ. ܒܣ ܐܝܢܐ ܐܢ ܗܘܝܐ ܓܢܝܬܐ ܒܘܫ ܓܘܪܬܐ ܡܢ زاوية ܕܫܠܝܘܬܐ، ܝܥܢܝ ܐܢ ܐܟܐ ܕܚܙܝܐ ܝܠܗ، ܐܟܐ ܝܠܗ ܒܘܫ ܪܡܢܬܐ ܡܢ ܕܗܝ زاوية ܕܫܠܝܘܬܐ، ܡܘܕܝ ܒܪܐ ܒܐܢܐ ܫܘܥܐ؟ ܐܢܐ ܫܘܥܐ ܒܙܝܥܐ ܢܟܬܐܝܬ ܠܬܚܬ ܕܓܢܝܬܐ. ܝܠܗ ܙܝܥܐ ܢܟܬܐܝܬ ܨܘܒ، ܝܠܗ ܙܝܥܐ ܗܘܠܐ ܢܟܬܐܝܬ ܠܬܚܬ ܓܢܝܬܐ. ܬܡܘܕܝ؟ لأن ܓܢܝܬܐ ܕܝܠܗ ܫܠܝܐ ܐܠܗ ܐܢܐ ܫܘܥܐ، ܐܢܐ ܩܕܡܝܐ ܠܐܟܐ ܗܘܝ، ܝܠܗ ܒܘܫ ܓܘܪܬܐ ܡܢ زاوية ܕܫܠܝܘܬܐ. ܝܠܗ ܒܘܫ ܓܘܪܬܐ. ܬܡܘܕܝ؟ ܩܡ ܡܪܡ ܠܗ ܐܟܐ ܦܝܫܠܗ ܐܝܐ ܕܘܟܬܐ ܝܠܗ ܓܢܝܬܐ ܒܘܫ ܓܘܪܬܐ ܡܢ زاوية ܕܫܠܝܘܬܐ. ܬܡܘܕܝ ܐܟܐ ܠܐ ܝܠܗ ܨܠܝܐ؟ لأن ܓܢܝܬܐ ܕܫܠܐ ܥܠ ܗܘܠܐ ܝܠܗ ܒܘܫ ܒܨܘܪܬܐ، ܝܢ ܝܠܗ ܒܫܘܝܐ ܕزاوية ܕܫܠܝܘܬܐ. ܡܗܕܟ ܠܐ ܝܠܗ ܨܠܝܐ ܐܢܐ ܗܘܠܐ. ܫܪܥܬܐ ܕܗܘܠܐ، ܫܪܥܬܐ ܟܘܬܠܝܐ ܡܣܪܗܒܐ. ܐܝܬܠܢ ܚܕܟܡܐ ܓܗ̈ܐ ܐܢܐ ܗܘܠܐ ܝܢܦܠܝ فجأة ܘܒܣܘܪܗܒܐ ܪܒܐ ܓܘܪܐ. ܐܢܐ ܗܘܠܐ ܕܢܦܠܝ ܒܐܝ طريقة، ܐܢܐ ܗܘܠܐ ܕܫܪܥܝ، ܐܢܐ ܟܘܬܠܐ ܕܫܪܥܝ ܒܐܝ ܐܘܪܚܐ ܗܘܝ ܪܒܐ ܡܚܪܘܢܐ. ܟܠ ܡܢܕܝ ܕܐܬܐ ܓܘ ܐܘܪܚܝܗܝ ܡܚܪܘܝ ܠܗ. ܟܠ ܡܢܕܝ ܕܐܬܐ ܓܘ ܐܘܪܚܝܗܝ ܡܚܪܘܝ ܠܗ. مثلا ܐܝܬܠܢ ܓܘ ܐܘܪ̈ܚܬܐ ܪܒܐ ܓܗ̈ܐ ܢܦܠܝ ܐܢܐ ܐܝܣܪ̈ܐ ܓܘܪ̈ܐ فجأة. ܐܝܢܝ مثلا سيارة ܗܘ ܬܡܐ، شارع ܗܘ ܬܡܐ، ܓܘܒܠ ܡܚܪܘܝ ܠܗ. ܐܢܐ ܝܠܗ ܫܪܥܬܐ ܟܘܬܠܝܐ ܡܣܪܗܒܐ، ܐܝܡܢ ܕܬܠܚܝ، ܐܝܡܢ ܕܢܦܠܝ ܚܕܟܡܐ ܗܘܠܐ، ܕܐܟܝ ܕܐܡܪܝ ܒܚܢܐܝܬ، ܝܥܢܝ فجأة، ܘܒܣܘܪܗܒܐ ܓܘܪܐ ܐܢܐ ܗܘܝ ܪܒܐ ܡܚܪܒܢ̈ܐ، ܗܘܝ ܩܢܛܝ̈ܐ، ܟܠ ܡܢܕܝ ܕܐܬܐ ܓܘ ܐܘܪܚܝܗܝ ܡܢܦܠܝ ܠܗ. ܚܕܝܢܐ ܠܐܟܐ ܡܘܕܝ ܝܠܗ ܙܘܝܬܐ ܕܫܠܝܘܬܐ؟ ܝܠܗ ܙܘܝܬܐ ܕܫܠܐ ܓܒܐ ܗܘܠܐ ܫܪܥܢܐ ܨܘܒ ܠܬܚܬ، ܨܘܒ ܓܢܝܬܐ ܠܬܚܬ. ܐܝܬܠܝ ܠܐܟܐ ܢܦܠܬܐ ܕܫܘܥܐ. ܪܒܐ ܓܗ̈ܐ ܐܝܡܢ ܕܐܙܚ ܓܘ ܐܘܪ̈ܚܬܐ ܝܗܒܝܬܘܢ ܚܕ علامة إنه ܗܕܟܐ ܕܐܟܝ ܟܦܝܐ ܗܘܝܐ ܘܟܣܠܐ ܕܝܗ ܢܦܠܬܐ ܕܫܘܥܐ، إنه ܠܐܟܐ، ܝܢ ܗܘܝܬܘܢ ܕܐܟܝ ܬܠܐ ܘܟܣܠܐ ܕܝܗ ܫܘܥܐ ܢܦܠܐ. ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ ܠܐܟܐ احتمال ܢܦܠܝ ܫܘܥܐ. ܡܬܒܝ ܚܕܟܡܐ ܪܡܙܐ، منبهي ܠܗ مثلا سواق ܝܢ ܐܢܫ̈ܐ إنه ܠܐܟܐ احتمال ܢܦܠܝ ܫܘܥܐ. ܕܐܟܝ ܢܦܠܝ ܫܘܥܐ؟ ܡܘܕܝ ܝܠܗ ܢܦܠܬܐ ܕܫܘܥܐ؟ ܒܥܕܢܐ ܕܬܠܚܝ ܫܘܥܐ ܫܪܝ ܥܠ ܓܢܝܬܐ ܚܪܝܦܐ. ܐܢܝ ܓܢܝܬܐ ܚܪܝܦܐ ܡܘܕܝ ܝܠܗ ܗܢ؟ ܪܒܐ ܓܗ̈ܐ مثلا ܝܗܘܐ ܛܘܪܐ، ܒܥܝ ܐܘ ܛܘܪܐ ܦܬܚܝ ܚܕ ܨܠܦܐ ܡܦܠܓܐ ܕܝܗ ܥܠ مثلا ܢܒܠܝ شارع ܡܬܡܐ. ܓܒܢܐ ܕܐܘܐ شارع ܕܐܟܝ ܗܘܝ؟ ܗܘܝ ܓܢܝܬܐ ܬܩܝܦܐ، ܗܘܝ ܓܢܝܬܐ ܬܩܝܦܐ. ܦܪܒܐ ܡܢ ܫܘܥܐ ܕܗܘܝ ܒܪܫ ܕܐܢܝ ܓܢܝܬܐ ܬܩܝܦܐ ܗܘܝ ܫܪܝܐ، ܗܘܝ ܫܪܝܐ. ܡܘܕܝ ܒܪܒܢܐ ܫܘܥܐ؟ ܒܨܠܝ ܠܬܚܬ. ܐܢܐ ܩܪܝ ܠܗ ܫܡܝܗܝ ܢܦܠܬܐ ܫܘܥܝܐ. ܡܘܕܝ ܝܠܗ ܗܘ ܡܢܕܝ ܕܠܫܒܩܐ ܝܠܗ ܐܢܐ ܫܘܥܐ ܕܢܦܠܝ؟ ܢܬܝܦܘܬܐ. ܐܢܐ ܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܫܒܩܐ ܕܒܪܐ ܢܦܠܬܐ ܫܘܥܝܐ؟ ܢܬܝܦܘܬܐ. ܕܝܠܢ ܡܘܕܝ ܝܠܗ ܢܦܠܬܐ ܫܘܥܝܐ؟ ܐܝܡܢ ܕܬܠܚܝ ܫܘܥܐ ܫܪܝܐ ܘܨܠܝ ܥܠ ܓܢܝܬܐ ܚܪܝܦܐ. ܐܢܐ ܓܢܝܬܐ ܚܪܝܦܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܪܒܐ ܓܗ̈ܐ ܐܝܬ ܛܘܪ̈ܢܐ ܦܬܚܝ، ܝܥܢܝ ܕܐܟܝ ܕܐܡܪܚ ܬܠܚܝ ܠܗ ܒܦܠܓܐ ܝܢ ܒܚܕ ܓܘܬܐ، ܝܥܢܝ ܥܠ ܡܘܕ ܢܒܠܝ شارع ܝܢ ܥܠ ܡܘܕ ܚܕ ܡܢܕܝ ܐܚܪܢܐ، ܓܒܢܐ ܕܐܘܐ ܨܠܦܐ ܝܢ ܕܐܘܐ شارع ܗܘܝ ܓܢܝܬܐ ܕܝܗ ܕܐܟܝ؟ ܗܘܝ ܬܩܝܦܐ، ܗܘܝ ܚܪܝܦܐ. ܡܘܕܝ ܒܪܒܢܐ ܫܘܥܐ؟ ܐܢܐ ܫܘܥܐ ܡܫܪܝ ܨܠܝܐ ܠܬܚܬ. ܡܘܕܝ ܨܠܝܐ ܠܬܚܬ؟ ܠܐܢ ܬܡܐ ܐܝܬܠܝ ܢܬܝܦܘܬܐ. ܐܝ ܩܪܝ ܠܗ ܫܡܐ ܕܝܗ ܢܦܠܬܐ ܫܘܥܝܐ. ܘܡܘܕܝ ܝܠܗ ܐܢ ܫܘܥܐ ܕܢܦܠܝ؟ احتمال ܗܘܝ ܫܘܥܐ ܙܥܘܪܐ ܘاحتمال ܗܘܝ ܐܝܣܪܐ ܓܘܪܐ. احتمال ܗܘܝ ܫܘܥܐ ܙܥܘܪܐ، احتمال ܗܘܝ ܐܝܣܪܐ ܓܘܪܐ. ܘܐܢܐ ܪܒܐ ܡܢܝܗܝ ܚܙܝܐ ܐܝܡܢ ܕܐܙܚ ܠسفرات، ܐܙܚ ܠܕܘܟܢ̈ܐ ܪܚܩܐ ܝܗܘܐ ܓܘ ܐܘܪ̈ܚܬܐ ܕܐܟܝ ܚܕܟܡܐ ܫܘܥܐ ܝܗܘܐ ܢܦܝܠܐ ܓܘ شارع، ܐܢܐ ܡܐܝܟܐ ܝܠܗ ܐܬܝܐ؟ ܐܢܐ ܝܠܗ ܢܦܠܬܐ ܫܘܥܝܐ، خاصة ܐܝܡܢ ܕܗܘܐ ܓܒܢܐ ܕشارع ܗܕܟܐ ܕܐܟܝ ܬܠܐ، ܒܣ ܗܘܝܐ ܠܐ ܬܠܐ مثلا، ܡܕܡܝܐ ܠܬܠܐ ܕܐܟܝ ܛܘܪܐ ܡܢ ܚܕ ܓܒܐ ܕܝܗܘܐ ܦܝܫܐ ܬܩܝܦܐ، ܝܥܢܝ ܓܒܢܐ ܕشارع. ܡܗܕܟ ܝܨܠܝ ܐܢܐ ܫܘܥܐ، ܝܥܢܝ ܫܘܥܐ ܕܗܘܝ ܫܪܝܐ. احتمال ܢܦܠܝ ܫܘܥܐ ܓܘܪܐ، احتمال ܢܦܠܝ ܫܘܥܐ ܙܥܘܪܐ، حسب. ܐܝܬܠܢ ܫܪܥܝܬܐ ܐܪܥܝܐ. ܐܦ ܫܪܥܝܬܐ ܐܪܥܝܐ ܝܠܗ ܚܕ ܐܕܫܐ ܡܢ ܐܕܫ̈ܐ ܫܪܥܐ ܟܘܬܠܝܐ ܡܣܪܗܒܐ. ܕܩܡ ܫܩܠܚ ܗܘܐ ܠܐܟܐ ܐܡܪܢ ܡܘܕܝ ܝܠܗ ܫܪܥܐ ܟܘܬܠܝܐ ܡܣܪܗܒܐ. ܐܝܡܢ ܕܢܦܠܝ ܚܕܟܡܐ ܫܘܥܐ، ܐܝܡܢ ܕܢܦܠܝ ܚܕܟܡܐ ܫܘܥܐ فجأة ܘܒܣܘܪܗܒܐ ܪܒܐ ܓܘܪܐ، وخاصة ܐܢ ܗܘܝ ܓܘܪܐ ܪܒܐ، ܐܢܐ ܒܗܘܝ ܪܒܐ ܡܚܪܒܢܐ. ܟܠ ܡܢܕܝ ܕܐܬܐ ܓܘ ܐܘܪܚܝܗܝ ܐܡܪܢ ܡܚܪܒܝ ܠܗ. ܦܐܦ ܫܪܥܐ ܐܪܥܝܐ، ܐܦ ܗܘ ܝܠܗ ܚܕ ܐܕܫܐ ܡܢ ܐܕܫ̈ܐ ܕܫܪܥܐ ܟܘܬܠܝܐ ܡܣܪܗܒܐ. طبعا ܫܪܥܐ ܟܘܬܠܝܐ ܗܪ ܝܠܗ ܕܐܟܝ ܢܦܠܬܐ ܫܘܥܝܐ، ܒܣ ܡܘܕܝ الفرق ܒܝܢܬܝܗܝ؟ إنه ܐܢܐ ܙܝܥܐ ܦܓܥܢܝܐ ܡܣܪܗܒ ܠܟܡܝܘܬܐ ܓܘܪܬܐ ܡܢ ܗܘܠ ܢܟܬܐܝܬ ܨܘܒ ܠܬܚܬ ܓܢܝܐ. ܐܢܐ ܗܘܝ فجأة ܘܒܣܘܪܗܒܐ ܓܘܪܐ ܘܡܘܕܝ؟ ܒܟܡܝܘܬܐ ܓܘܪܬܐ، ܟܡܝܘܬܐ ܓܘܪܬܐ ܡܢ ܗܘܠܐ ܨܠܝ ܠܬܚܬ ܨܘܒ ܓܢܝܐ. ܐܦ ܐܢܐ ܡܘܕܝ ܫܒܩܢ ܡܢܕܝܢ̈ܐ ܕܨܠܝ ܐܢܐ ܟܡܝܘܬܐ ܓܘܪܐ ܡܢ ܫܘܥܐ ܝܢ ܪܡܠܐ ܨܠܝ ܠܬܚܬ؟ ܢܬܝܦܘܬܐ. ܢܬܝܦܘܬܐ. ܐܦ ܐܢܐ ܫܪܥܝܬܐ ܐܪܥܝܐ ܪܒܐ ܡܢܝܗܝ ܗܘܝ ܡܚܪܒܢܐ. ܐܝܬܠܢ ܫܪܥܐ ܟܘܬܠܝܐ ܩܫܬܢܝܐ. ܚܙܝܐ ܠܟ ܕܐܘܐ ܐܣܟܝܡ، ܐܢܐ ܡܘܕܝ؟ ܓܢܝܬܐ ܕܝܗܝ ܠܐ ܗܘܝ ܚܪܘܦܐ. ܓܢܝܬܐ ܕܝܗܝ ܠܐ ܗܘܝ ܚܪܘܦܐ، ܐܝܢܐ ܕܐܟܝ ܗܘܝ؟ ܗܘܝ مقوس. ܢܦܠܝ ܫܘܥܐ ܡܢ ܕܗܝ ܕܘܟܬܐ ܕܝܠܗ ܩܫܬܢܝܬܐ. ܡܘܕܝ ܝܠܗ ܫܪܥܐ ܟܘܬܠܝܐ ܩܫܬܢܝܐ؟ ܒܥܕܢܐ ܙܝܥܐ ܟܘܬܠܐ ܡܢ ܗܘܠ ܢܟܬܢܐܝܬ ܥܠ ܫܛܚܐ ܩܫܬܝܐ ܨܘܒ ܠܬܚܬ ܓܢܝܬܐ. ܝܥܢܝ ܚܙܘ مثلا ܐܝܡܢ ܕܗܘܐ ܠܢ، ܐܝܡܢ ܕܐܙܠܚ ܒܐܘܪ̈ܚܬܐ، ܓܒܢܐ ܕܐܘܪ̈ܚܬܐ، ܐܝܡܢ ܕܗܘܝ ܓܢܝܬܐ ܕܝܗ ܪܒܐ ܬܩܝܦܐ، ܐܢܐ ܫܘܥܐ ܢܦܠܝ ܒܣܘܪܗܒܐ، ܢܦܠܝ ܒܣܘܪܗܒܐ، ܢܦܠܝ ܒܣܘܪܗܒܐ، ܝܥܢܝ ܗܕܟܐ ܠܬܚܬ. ܒܣ ܐܢ ܗܘܝ ܚܕܟܡܐ مقوس، ܚܕܟܡܐ مقوس، ܐܢܐ ܩܪܝ ܠܗ ܫܡܝܗܝ ܫܪܥܐ ܟܘܬܠܝܐ ܩܫܬܢܝܐ. ܡܘܕܝ ܒܪܝ؟ ܙܝܥܐ ܟܘܬܠܐ ܡܢ ܗܘܠܐ ܐܢܝ ܟܬܠܬ ܘاحتمال ܐܡܪܢ ܗܘܝ ܐܝܣܪ̈ܐ، ܫܘܥ̈ܐ ܙܥܘܪ̈ܐ، ܫܘܥ̈ܐ ܓܘܪ̈ܐ، ܪܡܠܐ، ܦܪܕܐ ܕܪܡܠܐ، ܡܘܕܝ ܝܠܗ ܫܪܝܐ ܬܡܐ، ܒܨܠܐ ܥܠ ܫܛܚܐ ܩܫܬܢܝܐ، ܨܘܒ لتحت. ܕܐܟܝ ܒܪܝ ܐܢܐ ܫܪܥܝܬ̈ܐ ܐܪܥܝ̈ܐ؟ ܡܘܕܝ ܝܠܗ ܐܢ ܥܒܕ ܕܡܥܒܕܝ ܫܪܥܝܬ̈ܐ ܐܪܥܝ̈ܐ؟ ܐܝܡܢ ܕܐܬܝ ܡܛܪ̈ܐ ܚܝܠܢ̈ܐ، ܫܒܩܝ ܠܗ ܪܒܐ ܡܢ ܫܘܥ̈ܐ ܕܢܦܠܝ ܥܠ ܓܢܝܬ̈ܐ. ܐܝܓܗ ܗܘܝܐ ܢܦܠܬܐ ܫܘܥܝܬܐ ܐܘ ܫܪܥܬܐ ܐܪܥܝܬܐ ܐܘ ܫܪܥܬܐ ܟܬܠܢܝܬܐ ܩܫܬܢܝܬܐ، ܐܢܐ ܟܠܝܗܝ ܐܝܢܝ ܥܒܕ ܠܗ ܐܢ ܐܬܝ ܡܛܪ̈ܐ ܫܦܝܥ̈ܐ، ܝܢ ܐܝܡܢ ܕܩܛܥܝ ܐܝܠܢ̈ܐ، ܟܐ ܦܐܫ ܝܢܐ ܡܢ ܕܩܛܥܝ ܠܗ ܐܝܠܢ̈ܐ، ܬܡܐ ܠܐ ܗܘܐ ܠܢ ܥܩܪܐ ܕܝܥܝܬܐ، ܘܡܢ ܠܐ ܗܘܐ ܠܢ ܥܩܪܐ ܕܝܥܝܬܐ، ܕܐܟܝ ܡܣܬܬܝ ܐܢܐ ܪܡܠܐ، ܕܐܟܝ ܡܣܬܬ ܐܘ ܥܦܪܐ؟ ܦܡܘܕܝ ܒܪܐ؟ ܟܠ ܒܨܠܐ لتحت. ܡܢܕܝ ܐܚܪܢܐ ܒܢܝܬܐ ܥܠ ܠܚܦܐ ܠܐ ܫܠܝ. ܐܝܡܢ ܕܒܢܝ ܥܠ ܠܚܦܐ ܕܠܐ ܗܘܝ ܫܠܝ. مثلا، ܪܒܐ ܓܗ̈ܐ ܐܝܬ ܐܢܫ̈ܐ ܒܢܝ ܠܗ ܒܝܬܝܗܝ ܒܚܕܟܡܐ ܒܪܫ ܐܪܥܐ ܕܗܘܝܐ زراعية. ܐܝܐ ܠܐ ܗܘܝܐ ܩܘܝܬܐ ܪܒܐ، ܚܨ ܒܬܪ ܟܡܐ ܫܢ̈ܐ ܐܘ ܒܝܬܐ، ܕܐܟܝ ܕܐܡܪܝ ܒܨܠܐ. ܝܢ احتمال ܐܦ ܬܠܚܐ ܬܠܚ ܝܢܐ. ܦܐܦ ܐܢܐ ܗܕܟ. ܐܝܡܢ ܕܒܢܝ ܚܕܟܡܐ بنايات ܥܠ ܠܚܦܐ ܕܠܐ ܗܘܝ ܫܠܝܐ، ܐܦ ܐܢܝ احتمال، مثلا ܬܠܚܝ ܘܨܠܝ ܐܢܐ ܫܘܥ̈ܐ لتحت. ܡܘܕܝ ܐܚܪܢܐ؟ ܫܪܥܝܬ̈ܐ ܐܪܥܝ̈ܐ. ܐܦ ܪܒܐ ܓܗ̈ܐ ܐܝܡܢ ܕܐܬܝ زلازل، ܡܘܕܝ ܥܒܕܝ؟ ܐܢܐ ܡܥܒܕܝ ܠܗ ܙܝܕܬܐ ܕܡܘܡܟܢܘܬܐ ܕܓܕܫܬܐ ܫܪܥܝܬ̈ܐ ܐܪܥܝ̈ܐ. ܐܟܐ ܓܘ ܫܪܪ ܗܘܠ ܒܐܡܪܐ، ܡܐ ܝܠܗ ܫܪܥܬܐ ܟܬܠܝܬܐ ܩܫܬܢܝܬܐ؟ ܡܘܕܝ ܝܠܗ ܐܝܐ؟ ܐܝܡܢ ܕܫܪܥܝ، ܐܝܡܢ ܕܢܦܠܝ ܗܘܠܐ، ܐܝܡܢ ܕܢܦܠܝ ܚܕ ܟܬܠܐ ܡܢ ܗܘܠܐ ܢܚܬܢܐܝܬ ܥܠ ܫܛܚܐ ܩܫܬܢܝܐ. ܝܥܢܝ ܐܢܐ ܠܐ ܗܘܝ ܗܕܟܐ، ܠܐ ܗܘܝ ܗܕܟܐ. ܝܥܢܝ ܕܐܟܝ ܗܘܝ؟ ܗܘܝ ܨܠܝܬܐ ܕܝܗܝ ܚܕܟܡܐ ܩܫܬܢܝܬܐ، ܗܘܝܐ ܩܫܬܢܝܬܐ. ܐܬܚ ܢܝܬܐ ܣܗܡܐ. ܢܝܬܐ ܚܫܚܬܐ ܡܣܬܟܠܢܘܬܐ. ܬܡܡ ܦܬܓܡܐ ܠܬܚܬ ܚܫܚܬܐ ܬܪܝܨܐ ܡܢ ܚܫܚܬܐ ܕܒܐܬܝܐ. ܐܝܬܠܢ ܐܢܐ ܬܪܝ ܦܬܓܡ̈ܐ ܒܬ ܬܪܨܚ ܠܗܘܢ ܒܐܢܐ ܚܫܚܬܐ. ܫܩܠܚ ܐܝ ܚܫܚܬܐ ܕܝܠܗ ܬܪܝܨܬܐ. ܐܝܬܠܢ ܙܚܦܬܐ، ܫܪܥܬܐ ܟܬܠܝܐ، ܢܦܠܬܐ ܫܘܥܝܐ. ܘܩܕܡܝܐ، ܓܕܫ ܦܪܓ ܒܥܕܢܐ ܕܢܦܠܐ ܟܢܘܫܬܐ ܡܢ ܫܘܥܐ ܫܪܝܙܐ ܠܬܚܬ ܓܢܝܬܐ ܚܪܝܦܐ. ܗܘܢܝܐ ܝܠܗ ܢܦܠܬܐ ܫܘܥܝܐ. ܐܬܪܝ، ܫܡܗ ܙܘܝܬܐ ܕܡܩܛܥܐ ܡܢ ܐܪܥܐ ܢܚܬܐܝܬ ܥܠ ܓܢܝܬܐ. ܗܘܢܝܐ ܝܠܗ ܫܪܥܐ ܟܬܠܝܐ. ܐܙܚ ܫܘܐܠܐ ܦܪܡܝܬܐ ܕܪܢܝܐ ܪܫܝܐ، ܫܘܐܠ 3. ܕܐܟܝ ܓܕܫ ܫܪܥܐ ܟܬܠܝܐ ܩܫܬܢܝܐ؟ ܟܬܒܝܬܘܢ: ܓܕܫ ܫܪܥܐ ܟܬܠܝܐ ܩܫܬܢܝܐ ܒܥܕܢܐ ܕܙܝܥ ܟܬܠܐ ܡܢ ܗܘܠܐ ܢܚܬܐܝܬ ܥܠ ܫܛܚܐ ܩܫܬܢܝܐ ܨܘܒ ܠܬܚܬ ܓܢܝܬܐ. ܐܙܚ ܫܘܐܠ ܕ4. ܡܐ ܐܣܘܪܐ ܕܙܘܝܬܐ ܕܫܠܝܘܬܐ ܒܫܪܥܐ ܟܬܠܝܐ؟ ܟܬܒܝܬܘܢ: ܒܪܐ ܫܪܥܐ ܟܬܠܝܐ ܐܢ ܗܘܐ ܓܢܝܬܐ ܕܗܘܠܐ ܫܛܚܝܐ ܒܘܫ ܓܢܝܐ ܡܢ ܙܘܝܬܐ ܕܫܠܝܘܬܐ. ܝܢ ܡܨܚ ܐܡܪܚ ܢܝ، ܝܥܢܝ ܫܪܥܐ ܟܬܠܝܐ ܕܐܟܝ ܗܘܐ؟ ܐܢ ܗܘܐ ܓܢܝܬܐ ܕܗܘܠܐ ܫܛܚܝܐ، ܝܥܢܝ ܙܘܝܬܐ ܕܓܢܝܬܐ ܕܗܘܠܐ ܫܛܚܝܐ ܒܘܫ ܓܘܪܬܐ ܡܢ ܙܘܝܬܐ ܕܫܠܝܘܬܐ. ܐܙܚ ܢܝ ܫܘܐܠ ܕ5، ܐܘ ܠܐ ܝܠܗ 7، ܝܠܗ ܫܘܐܠ ܕ5. ܐܝܢܝ ܐܟܫܐ ܡܢ ܐܟܫ̈ܐ ܫܪܥܐ ܟܬܠܝܐ ܒܘܫ ܩܢܛܝܐ ܝܠܗ ܥܠ ܒܪܢܫܐ ܡܢ ܗܪܦܘܢܝܐ؟ ܟܬܒܝܬܘܢ: ܫܪܥܐ ܟܬܠܝܐ ܡܣܪܗܒܐ ܝܠܗ ܐܟܫܐ ܒܘܫ ܩܢܛܝܐ ܡܢ ܐܟܫ̈ܐ ܕܫܪܥܐ ܟܬܠܝܐ، ܗܝ ܟܡܝܘܬܐ ܓܘܪܬܐ ܡܢ ܗܘܠܐ ܙܝܥܝ ܒܣܪܗܒܐ ܘܕܠܐ ܘܒܓܢܐܝܬ، ܝܥܢܝ ܙܝܥܝ ܗܡ ܒܣܪܗܒܐ وفجأة. ܐܙܚ ܢܝ ܢܝܬܐ ܦܣܘܩܐ، ܢܝܬܐ ܕܚܫܚܬܐ ܡܣܬܟܠܢܘܬܐ. ܦܬܓܡܐ ܒܘܝܢܝܐ ܒܐܬܝܐ ܦܘܕܐ ܝܠܗ. ܡܚܠܦ ܚܫܚܬܐ ܕܝܠܗ ܬܚܘܬ ܚܛܐ ܩܕ ܦܐܫ ܦܬܓܡܐ ܬܪܝܨܐ. ܐܝܬܠܢ ܐܘܐ ܦܬܓܡܐ، ܐܝܬܠܢ ܐܝܐ ܚܫܚܬܐ ܚܘܬ ܕܝܗ ܚܛܐ ܝܠܗ ܦܘܕܐ. ܓܪܓ ܡܬܒܚ ܢܝ ܚܫܚܬܐ ܕܝܠܗ ܬܪܝܨܐ. ܢܗܪܐ ܕܫܚܠ ܓܘ ܝܡܬܐ، ܗܘ ܓܘ ܢܗܪܐ ܒܘܫ ܓܘܪܐ ܝܠܗ، ܘܢܝ ܕܝܗ ܒܬ ܗܘܐ ܦܥܘܐ. ܡܐ ܝܠܗ ܚܠܦܐ ܒܝܢ ܣܘܟܠܐ ܕܟܠ ܙܘܓܐ ܡܢ ܚܫܚܬ̈ܐ ܕܒܐܬܝܐ؟ ܦܠܛܝ ܬܘ ܚܠܦܐ ܒܝܢܬܝܗܝ. ܦܬܚܐ ܦܨܘܠܐ ܘܐܓܢܐ ܕܢܗܪܐ، ܐܡܪܢ ܐܓܢܐ ܕܢܗܪܐ ܩܨܕܝ ܡܟܦܫܢܐ ܕܡܛܪܐ. ܫܘܐܠ 3، ܚܛܐ ܕܡܪܙܐ ܘܡܪܙܐ. ܐܡܪܢ ܡܪܙܐ ܡܘܕܝ ܝܠܗ؟ مثلا ܪܡܠܐ. ܪܡܠܐ ܝܠܗ ܡܪܙܐ. ܚܛܐ ܕܡܪܙܐ ܝܠܗ ܗܘ ܕܦܫܪ، ܡܪܙܐ ܐܝܢܝ ܝܠܗ؟ ܚܕܪܘܢܐ ܕܝܡܬܐ ܐܘ ܢܗܪܐ. ܚܛܐ ܕܡܪܙܐ ܡܘܕܝ ܝܠܗ؟ ܗܘ ܚܛܐ ܕܦܪܫ ܠܗ ܗܘ ܡܪܙܐ ܡܢ ܡܝܐ، ܝܥܢܝ ܗܘ ܚܛܐ ܕܦܪܫ ܝܒܫܐ ܡܢ ܡܝܐ. ܫܘܐܠ ܕ4، ܒܪܝ ܒܣܩܝ̈ܐ ܘܟܫܝܬ̈ܐ ܪܡܠܝ̈ܐ. ܒܪܒܣܬܐ، ܫܘܪܐ. ܐܙܠܚ ܦܪܡܝܬܐ ܕܪܢܝܐ ܪܫܝܐ ܓܘܒܝܐ ܡܢ ܣܓܝܐ. ܐܝܢܝ ܥܡܠܝܬ̈ܐ ܕܒܐܬܝܐ ܠܐ ܝܠܗ ܣܗܡܐ ܡܢ ܕܘܪܬܐ ܕܡܝܐ؟ ܦܘܢܝܐ ܝܠܗ ܕܠܬ، ܪܓܠܬܐ. ܫܘܐܠ ܕ7، ܐܝܢܝ ܡܢ ܗܕܝ ܝܕܥܬ̈ܐ ܦܪܝܣܐ ܝܠܗ ܓܘ ܡܓܪܝ ܢܗܪܝܐ ܥܠܝܡܐ؟ ܦܘܢܝܐ ܝܠܗ ܓܡܠ، ܢܕܘܪܐ. ܫܘܐܠ ܕ8، ܥܕܢܐ ܕܦܝܕܝ ܠܦ̈ܐ ܠܪܫܐ ܕܒܪܙܐ ܝܒܫܐ، ܨܠܦܝ ܠܗ ܒܓܡܝܪܘܬܐ ܘܛܪܣ؟ ܦܘܢܝܐ ܝܠܗ ܒܝܬ، ܥܫܬܐ ܝܡܝܐ. ܫܘܐܠ ܕ9، ܢܘܪܐ ܪܡܠܝܐ ܥܝܩܐ ܡܛܘܪܣܐ ܡܢ ܪܓܠܝܬܐ ܕܠܦܐ ܕܒܝܫܐ ܒܡܪܙܐ ܦܐܫ ܡܫܡܗܐ ܐܠܦ، ܠܫܢܐ ܪܓܠܝܐ ܡܪܙܝܐ. ܫܘܐܠ ܕ10، ܡܐ ܦܐܫ ܡܫܡܗܐ ܓܠܦܬܐ ܕܫܛܚܐ ܕܫܘܥܐ ܘܚܠܬܐ ܒܥܒܕܘܬܐ ܕܦܪܕܐ ܕܪܡܠܐ ܕܢܫܒܝ ܥܠܝܗܝ ܦܘܚ̈ܐ؟ ܦܘܢܝܐ ܝܠܗ ܐܠܦ، ܓܠܦܬܐ. ܐܝܢܝ ܡܢ ܡܐ ܕܒܐܬܝܐ ܓܕܫ ܥܠ ܓܢܝܬ̈ܐ ܚܪܝܦ̈ܐ ܪܒܐ؟ ܦܘܢܝܐ ܝܠܗ ܕܠܬ، ܢܦܠܬܐ ܫܘܥܝܐ. ܐܙܠܚ ܠܦܘܢܝܐ ܟܪܝܐ. ܫܘܐܠ 12، ܠܡܐ ܬܒܪܝ ܠܦ̈ܐ ܒܥܕܢܐ ܕܩܪܒܢܝ ܡܢ ܡܪܙܐ؟ ܦܘܢܝܐ ܕܝܗ ܥܕܢܐ ܕܡܛܝ ܠܦ̈ܐ ܥܠ ܡܝܐ ܬܗܘܝ ܒܨܘܪ̈ܐ ܕܥܡܘܩܘܬܐ، ܚܝܓ ܐܫܬܐ ܕܠܦܐ، ܚܝܓ ܡܢܬܐ، ܐܘ ܥܒܕ ܡܟܬܘܒ، ܚܝܓ ܡܢܬܐ ܬܚܬܝܐ ܕܠܦܐ ܒܐܫܬܐ ܕܝܡܐ، ܘܒܨܪܐ ܣܘܪܗܒܐ ܕܠܦܐ، ܡܐ ܕܡܥܒܕ ܙܝܕܬܐ ܕܪܡܘܬܐ ܕܠܦܐ. ܥܕܢܐ ܕܡܛܝܐ ܪܡܘܬܗ ܠܣܟܐ ܕܠܐ ܡܨܝܐ ܥܡܗ ܛܥܢܬܐ ܕܢܦܫܐ، ܦܬܠܐ ܚܕܪ ܢܦܫܐ ܘܬܒܪܐ. ܦܬܠ ܚܕܪ ܢܦܫܐ ܘܬܒܪ. ܘܠܕܐܢܝ ܠܦ. ܫܘܐܠ 13، ܠܡܐ ܬܥܒܕܝ ܚܕܟܡܐ ܦܢܝܬ̈ܐ ܒܡܓܠܝܬܐ ܕܦܘܚ̈ܐ ܝܬܝܪ ܡܢ ܐܚܪ̈ܢܐ؟ مثلا ܐܡܪܢ ܐܝܬܠܢ ܚܕܟܡܐ ܦܢܝܬ̈ܐ ܝܬܝ ܦܘܚ̈ܐ ܓܘܗܢ، ܒܣ ܠܐ ܒܪܝ ܪܒܐ ܡܓܠܝܬܐ ܘܪܓܠܬܐ ܬܒܘܠܐ ܬܡܐ. ܡܘܕܝ ܣܒܒ؟ ܦܢܝܬܐ ܡܪܝ ܦܣܝܐ، ܝܐ ܥܕܬܢܝܐ ܡܣܟܢܐ، ܘܒܪܝܐ، ܘܚܛܐ ܕܡܪܙܐ، ܬܥܒܕܝ ܡܓܠܝܬܐ ܕܦܘܚ̈ܐ ܒܘܫ ܡܢ ܦܢܝܬ̈ܐ ܐܚܪ̈ܢܐ. ܗܝ ܝܠܗ ܐܝܬ ܓܘܗ ܒܨܘܪܐ ܡܢ ܥܩܪ̈ܐ ܕܝܥܝܬ̈ܐ ܕܣܬܬܝ ܪܡܠܐ ܘܥܦܪܐ ܓܘܗ. ܦܘܢܝܐ ܕ14، ܓܘ ܐܝܢܝ ܨܘܒܐ ܙܝܥܝ ܟܫܝܬ̈ܐ ܪܡܠܝ̈ܐ؟ ܟܬܒܝܬܘܢ ܙܝܥܝ ܟܫܝܬ̈ܐ ܪܡܠܝ̈ܐ ܓܘ ܨܘܒܐ ܕܡܢܫܒܬܐ ܕܦܘܚ̈ܐ. ܫܘܐܠ ܕ15، ܡܐ ܝܠܗ ܙܘܝܬܐ ܕܫܠܝܘܬܐ؟ ܐܟܐ ܩܡ ܫܩܠܚ ܗܘܐ ܠܗ، ܝܠܗ ܙܘܝܬܐ ܓܢܝܬܐ ܣܚܝܬܐ ܕܟܠܐ ܓܒܗ ܫܪܥܬܐ ܬܒܘܠܐ ܫܪܝܐ ܨܘܒ ܠܬܚܬ. ܝܥܢܝ ܐܝܐ ܙܘܝܬܐ، ܐܝܐ ܝܠܗ ܙܘܝܬܐ ܫܠܝܘܬܐ ܐܡܪܢ، ܕܟܠܐ ܓܒܗ ܫܪܥܬܐ ܬܒܘܠܐ ܫܪܝܐ ܨܘܒ ܠܬܚܬ. ܐܝܡܢ ܕܫܪܝ ܗܘܠܗ ܨܠܝ ܘܟܠܝ، ܐܝܐ ܝܠܗ ܙܘܝܬܐ ܫܠܝܘܬܐ. ܗܕܝܐ ܐܙܠܚ ܠܫܘܐܠܐ ܕ16. ܡܐ ܝܠܗ ܫܪܥܬܐ ܟܬܠܝܬܐ ܝܬܝܪ ܡܚܪܘܢܬܐ؟ ܐܚܢܢ ܐܝܬܠܢ ܪܒܐ ܐܫܝ ܫܪܥܬܐ ܟܬܠܝܬܐ، ܒܣ ܐܝܢܝ ܡܢܝܗܝ ܝܠܗ ܒܘܫ ܡܚܪܘܢܬܐ، ܐܝܢܝ ܡܢܝܗܝ ܝܠܗ ܒܘܫ ܩܢܛܝܬܐ؟ ܦܘܢܝܐ ܝܠܗ ܫܪܥܬܐ ܕܒܪܝܐ ܒܓܢܐܝܬ ܘܒܣܪܗܒܐ ܝܠܗ ܫܪܥܬܐ ܟܬܠܝܬܐ ܝܬܝܪ ܡܚܪܘܢܬܐ.